ତ ଯେତେବେଲେ ଗୋପପୁରେ, ହଁ, ବର୍ଷା ନି ହଉଥି, ହଁ, ତ ନିଜେ ଗୋପପୁରେ ସମସ୍ତେ ଇନ୍ଦ୍ର ଦେବତାକେ ପୂଜା କରୁଥିଲେ। ପୂଜା କରୁଥିଲେ। କରୁଥିଲେ, ବର୍ଷା ହେବା ବୋଲି କରି। ହଁ। ତ କୃଷ୍ଣଚନ୍ଦ୍ର ଯେତେବେଲେ ଏଇ କଥାକେ ଜାଣି ପାଇଲେ, ହଁ, ସମସ୍ତଙ୍କ ଗୋପବାସୀକେ ମନା କଲେ, ଯଦି ପାରୁଛ ବେଲେ ଇନ୍ଦ୍ରକେ କାଏଁ ପୂଜା କରୁଛ, ଗିରି ଗୋବର୍ଦ୍ଧନକେ ପୂଜା କର। ତ ଯେତେବେଲେ ଗୋପପୁରର ସମସ୍ତେ ଗିରି ଗୋବର୍ଦ୍ଧନକେ ପୂଜା କଲେ, ଇନ୍ଦ୍ର କ୍ରୋଧ ହେଇଗଲା, ଦେବରାଜ ଇନ୍ଦ୍ର। ଆଉ ଆଜି ଯେନ୍ତା ବର୍ଷା କରମି ଯେ ଗୋପପୁରର ସମସ୍ତଙ୍କେ ଭସେଇ ଦେମି ବୋଲିକରି ଲଗାଣ 7 ଦିନ ତକ ବର୍ଷା ହେଲା। ସେ ବର୍ଷା ଜଲ କେନ୍ ଆଡ଼େ ଗଲା? କେନ୍ ଆଡ଼େ ଯିବା? ଦିନେ ପାନି ଭୁଇଁ ଚୁଇছে, ଭୁଇଁ ଚୁଇଲା। ଆଜିକାଲି 2-4 ଦିନର ତଲର କଥା, ଏବେ ସିନା ଖରା ହେଇଗଲା। 2-4 ଘଣ୍ଟା ବର୍ଷା ହେଲା ଯେ ଇ ଖାଲ, ନାଲ, ନାଲି, ଢୋଡ଼ା ସବୁ ଭରିଗଲା। ହେଲେ ଦ୍ୱାପର ଯୁଗେ ଯେତେବେଲେ 7 ଦିନ 7 ରାତ ଇନ୍ଦ୍ର ବର୍ଷା କଲା, ସେ ବର୍ଷା ଜଲ କେନ୍ ଆଡ଼େ ଗଲା ଯେ ଗୋପପୁରର କିଛି କ୍ଷତି ନାହିଁ କି ଗୋପପୁରର ନଦୀ ନାଲାରେ ବି ଟିକେ ପାଣି ନାଇଁ ରହିଲା, ଖାଲ ନାଲେ ବି ଟିକେ ପାଣି ନାଇଁ ରହିଲା? ସେ କଥା ଯଦି ମତେ କହିପାରବ ବୋଇଲେ କିଛି ନା କିଛି ଆମର ଆଡ଼ୁ ବ୍ୟବସ୍ଥା କରବା ନା ହେଲେ। ମାଇ ଗୋ, ଇ କଥା କହେଲେ ଘରକେ ନେବ ତ? ତମେ ଘରକେ ଆସବାର କଥା ବିଲକୁଲ ମନୁ ପାସ। ଘରକେ ନେବ, କୁଲେ ଟିକେ ବସାବ, ଦହି ମହି ଲବଣୀ ସର ଟିକେ ଖୁଆଇଦେବ ଗୋ ମାଇ, ଆର୍ ଫିର ପା କୁନି କୁନି ମତେ ମୋର୍ ମା ନିକେ ନେଇଦେବ। ଏତେ ଛୁଆ ଅଛ ବେଲେ ମୋର୍ ଘରକେ ଏତେ ରାତି ତମେ ଆସି ପାରଲ କେନ୍ତା? ହଁ, ମାମୁ ଘରକେ ଆମେ ଯେତେବେଲେ ବି ଆସନୁ, ମାମୁ ତ ମତେ ଭେଟଲେ। ହଁ। ଯଦି ତମେ ଆସବାଟା ତ ଆସିଛ। ହଁ। ଯଦି ପ୍ରକୃତେ ତମେ ସ୍ୱୟଂ ନାରାୟଣଙ୍କର ଅବତାର, ହଁ, ବୋଇଲେ ମୋର୍ ପ୍ରଶ୍ନ ଉତ୍ତର ମତେ ଦିଅ। ତାପରେ ଯେକରି ଆମେ ବ୍ୟବସ୍ଥା କରମା ବୋଇଲି ଯେ। ଏ କଥା କହିଲେ ଯେ। ହଁ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଏ ମତେ କରିନେ ତୋର ମନ ରଜା, ରଜା, ରଜା। ଏ ମତେ କରିଦେ ତୋର ମନର ମନ୍ତ୍ରୀ, ମନ୍ତ୍ରୀ, ମନ୍ତ୍ରୀ। ଆଗ ତ କିଏ ମନ୍ତ୍ରୀ ହେବା? ବେଲେ? ମନର ରାଜା କହେସନ୍। ମନର ରାଜା କାହାକେ କହେସନ୍ ତମେ ଜାନିଛ? ଯେ ଯାହାକେ ଅତି ଭଲ୍ ପାଏସି, ନିଜର କରସି, ତାହାକେ ରାଜା ବୋଲସନ୍ ଗୋ ମାଇ। ମୁଇଁ ତ ତମକୁ ଭଲ୍ ନାଇଁ ପାଏ। ନାଇଁ, ନାଇଁ। ମୋର୍ ମନକେ ଯଦି ଜିତି ପାରବ, ମୁଇଁ ତମକୁ ମୁଇଁ ମନର ରାଜା କହେମି। ତମେ ଏନ୍ତା ମୋର୍ ଲାଗି କାଏଁ କାମ କରିଛ ଯେ ମୁଇଁ ତମକୁ ମନର ରାଜା? ତମର ଲାଗି କାଣା କରିଛେ? କାଣା କରିଛ? ରାବଣକେ ମାରିକରି ଉଦ୍ଧାର କରିଛେ, ସୀତା ରୂପରେ ଥିଲ। ଦେଖ ତ। ରାବଣ ନି ହେଲେ କେ ଜାନେ କେତେ ଦିନ ବାନ୍ଧିକି ରଖିଛି। ଛି, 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 ଛି। ରାବଣକେ, ସୀତାକେ ଉଦ୍ଧାର କଲେ ବୋଲିକରି ତମେ ମୋର୍ ମନର ରାଜା ହେଇଗଲ? ତମେ ମୋର୍ ସୀତା ମାତାକେ ଅଗ୍ନିରେ ଜାଲି କରି ଘରକେ ଆଣିଥିଲ। ଆଣିଥିଲ। ନିଜ ସ୍ତ୍ରୀକେ କିଏ କାଣା ଅଗ୍ନି ପରୀକ୍ଷା ଦେସି? ଅଗ୍ନି ପରୀକ୍ଷା? ହଁ। ଯେତେବେଳେ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ, ହଁ, ତ ଅଗ୍ନିରେ ସମର୍ପଣ କରିଦେଇଥିଲେ ରିଏଲ ସୀତାକୁ। ଅରିଜିନାଲ। ହଁ, ଅରିଜିନାଲ ସୀତାଙ୍କୁ ସେନେ ଅଗ୍ନିରେ ପ୍ରଦାନ କରିଦେଇଥିଲେ। ଅଗ୍ନି ଦେବତା ମାୟା ସୀତାକେ ପଠେଇଥିଲେ। ହଁ, ତାପରେ ମାୟା ସୀତା, ସୀତା କହିଲେ ସୀତା ନି ହୁଏ, ସୀତା ପୁଣି ତିନିଟା ସୀତା। ତିନିଟା ସୀତା। ହଁ, ଗୁଟେ ସୀତା ନାଇଁ ସେ। ରାମ ପୁଣି ରାମ ବୋଇଲେ ନି ହୁଏ, ରାମ ବି ତିନିଟା ଅଛନ୍। ଆଚ୍ଛା, ଆର୍ ସୀତା ବି ତିନିଟା। ସୀତା କେନ୍ କେନ୍ଟା ତିନିଟା, ରାମ କେନ୍ କେନ୍ଟା ତିନିଟା? ରାମ କେନ୍ କେନ୍ଟା? ହଁ। ପ୍ରଥମ ରାମ ହେଲେ ପରଶୁରାମ। ପରଶୁରାମ। ଆର୍ ଗୁଟେ ରାମ କିଏ ଜାନିଛ? ଆଉ ଗୁଟେ କିଏ? ଆର୍ ଗୁଟେ ରାମ ହେଲେ ରାମଚନ୍ଦ୍ର। ଆଉ ଗୁଟେ ରାମ କିଏ? ଆଉ ଗୁଟେ ରାମ ହେଲେ ବଲରାମ। ତିନିଟା ରାମ, ରାମ। ଆଚ୍ଛା, ସୀତା ତ ଗୁଟେ ଅଗ୍ନି, ମାୟା ସୀତା ଅଗ୍ନିରେ ଯେତେବେଲେ ଅଗ୍ନିକେ ଜାଲି ଦେଲେ, ହଁ, ତ ଅଗ୍ନି ଦେବତା ମାୟା ସୀତାକେ ପଠାଲେ, ମାୟା ସୀତାକେ ସୀତା ରାବଣ ନେଇଥିଲା। ରାବଣ ମାୟା ସୀତାକେ ନେଇଥିଲା। ଆଉ ଅଗ୍ନି ଦେବତା ତାଙ୍କର ଝିଅ ବୋଲିକରି ସୀତାକେ ରଖିଥିଲେ। ତାଙ୍କ ପ୍ରକୃତ ତ ଦୁଇଟା ସୀତା ଗଲା। ହଁ। ଆଉ ଗୋଟେ ସୀତା କେନ୍ଟା? ଆଉ ଗୋଟେ ସୀତା। ହଁ। ମାଇଁ ଗୋ, ହଁ। ଆଉ ଗୋଟେ ସୀତା କିଏ ଜାନିଛ? ନାଇଁ ଜାନ। ଆଉ ଗୋଟେ ହେଲା ସୁବର୍ଣ୍ଣ ସୀତା, ହଁ, ଯେ କି ଅଶ୍ୱମେଧ ଯଜ୍ଞ ଶାଳରେ ରାମଚନ୍ଦ୍ର ମାନେ ସୀତାଙ୍କୁ ତ ବାଲ୍ମୀକି ଆଶ୍ରମରେ ଯାଇଥିଲେ ସୀତା। ହଁ। ଇଆଡ଼େ ଅଶ୍ୱମେଧ ଯଜ୍ଞ ଲାଗି ଭଗବାନ ହନୁମାନକୁ ପଠେଇ ଦେଇଥିଲେ ଲଙ୍କା ଭୁବନକୁ। ହଁ। ଗରୁଡ଼ ଖମ୍ବ ଗୋଟେ ଖମ୍ବ ଥିଲା। ଖମ୍ବ। ସେ ଖମ୍ବ ଆଣିଥିଲେ, 21 ମହଲ ସୁନା ଆଣିଥିଲେ। 21 ମହଲ ସୁନା। ତ ଅଧା ମହଲ ସୁନାରେ, ହଁ, ସୁବର୍ଣ୍ଣ ସୀତା ତିଆରି କଲେ। ଆଉ ଅଧା କୃଷ୍ଣଙ୍କର କଳା ହେଇଗଲା। ଯେ କୌଣସି ପୂଜା ବିଧି ହେଲେ ସ୍ତ୍ରୀ ପୁରୁଷ କର୍ତ୍ତା ବଶ। ହଏ, ହଏ। ତ ରାମଚନ୍ଦ୍ର ଜଣେ ଲୋକ କାଣା କରବେ? ସୁବର୍ଣ୍ଣ ସୀତା ବନେଇ କରି ସେ ଅଶ୍ୱମେଧ ଯଜ୍ଞକେ ଆରମ୍ଭ କଲେ। ତିନିଟା ସୀତା, ତିନିଟା ରାମ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ସେ ରାମଚନ୍ଦ୍ର ହେଇକରି ଉଦ୍ଧାର କରିଥିଲେ ମୁଇଁ ତମକେ ଗୋ। ରାବଣ ନି ହେଲେ କିଏ ଜଣେ ଚକୁ ଘୁଷି ନାଇଁ, ନାଇଁ, ମତେ ତଥାପି ବିଶ୍ୱାସ ନାଇଁ ଲାଗବାର। ମୋର ପ୍ରଶ୍ନର ଉତ୍ତର କହ। ହଁ। ଏ ମତେ କରିନେ ତୋର ମନ ରଜା, ରଜା, ରଜା। ମାଇ ଗୋ, ଧନ ଗୋ। ହାତର କଲି କଥା ଲାଗେ ସୁଲତା ମାଇ, ତୁଇ ମୋର୍ ଛାତି କଲଜା। ବର୍ଷା କଲେ। ବର୍ଷା କରିଥିଲେ, ମୁଇଁ ଗିରି ଗୋବର୍ଦ୍ଧନ ଟେକିଥିଲି। ଆଚ୍ଛା, ଆଚ୍ଛା। ଗୋପପୁରକୁ ରକ୍ଷା କରିଥିଲି। ହଁ। ଆର୍ କାଣା ହେଇଥିଲା ଜାଣିଛ ଗୋ? କାଣା ହେଇଥିଲା? ଆଗୋ ସେଇ ଜଳ ସବୁ ଗୋ ମାଇ ଗୋ କେଉଁ ଆଡ଼େ ଗଲା? କେନ୍ ଆଡ଼େ ଗଲା? ମାଇ ଗୋ, ହଁ ମା। ସେ ଜଲର କଥା କହିଲେ ଲାଗବା ମଜା ଗୋ। ସେ ଜଲର କଥା, ଏ ମୋର୍ ଚାଟ୍ କହେବା ସଖା। ଯା ମାନି ଯା, ଯା ମାନି ଯା, ଯା ମାନି ଯା। ତମର ନୁପୁର। ବାକି ଲୋକର ଚାପ୍ ନି କହେ। କହେସି। ମୋର୍ ନୁପୁର କଥା କହେସି ଗୋ। ଇହାଦେ କହବା। କାଁ ବୋଲବା? କାଁ ବୋଲବା? ଯା ମାନି ଯା, ଯା ମାନି ଯା, ଯା ମାନି ଯା ବୋଲବା। ଆଚ୍ଛା, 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 ଆଚ୍ଛା। ଆଚ୍ଛା, କାଁ ବୋଲବା? ହଁ, ହଁ, ଯା ମାନି ଯା। ଯା ମାନି ଯା। କହୁଛି କି ନି? ଯା ମାନି ଯା ବୋଲୁଛେ। ଦେଖବା। ବାଦ୍ୟ ସଙ୍ଗେ ସଙ୍ଗେ କହୁଥିବା। ହାତର କଲି କଥା ଲାଗେ ସୁଲତା ଗୋ, ତୁଇ ମୋର୍ ଛାତିର କଲତା, ଯା ମାନି ଯା। ଏ ତୋର କଲି କଥା ଲାଗେ ସୁଲତା ମାଇ, ତୁଇ ମୋର୍ ଛାତିର କଲତା। ବାବୁ ଗୋ। ମାଇ ଗୋ। ତ ବର୍ଷା ହେଲା, ବର୍ଷା ହେଲା। ଗିରି ଗୋବର୍ଦ୍ଧନ ଟେକିଥିନି। ଟେକିଥିନି। ସେ ପାଏନ୍ଟା କେନେ ଯାଇଥିଲା ଜାନିଛ ଗୋ ମାଇ? କେନ୍ ଆଡ଼େ ଗଲା? ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର। ଯେହେତୁ, ହଁ, ରାମ ନବମୀ, ରାମଚନ୍ଦ୍ରଙ୍କର ତାଙ୍କର ଯାତ୍ରା ଉପଲକ୍ଷେ ଆମେ ଆଜି ଶୁଣୁ। ଖାଲି ଆଜି ରାମଚନ୍ଦ୍ରଙ୍କର ଚରିତ୍ର ଯିବା। ସବୁ ରାମଚନ୍ଦ୍ରଙ୍କର ଉପରେ। ଧନ ଗୋ। ବା, ବା। ତ ତ୍ରେତୟା ଯୁଗରେ ଅଗସ୍ତି ମୁନି ଥିଲେ। ହଁ। ତ ରାମଚନ୍ଦ୍ର ଯେତେବେଲେ ରାବଣକେ ମାରିକରି ଅଯୋଧ୍ୟା ପଲେଇ ଆଇଛନ୍। ଲଙ୍କାରୁ ଅଯୋଧ୍ୟାକେ ଆଣିଛନ୍। ଆମେ ଆମର ପାର୍ଟି ଜିତି ଗନୁ ବୋଇଲେ। ହଁ, ଆଚ୍ଛା, ଆଚ୍ଛା। କାଣା କଲେ? କାଣା କଲେ? ସୀତା 21 ଦିନ ପର୍ଯ୍ୟନ୍ତ ରାନ୍ଧିକରି ଖାଇବା ଲାଗି ଦେଇଥିଲେ। ସୀତା 21 ଦିନ ପର୍ଯ୍ୟନ୍ତ ବାନର ଦଳ ମାନଙ୍କୁ ସମସ୍ତଙ୍କୁ, ହଁ, ଖାଇବା ଲାଗି ଦେଲେ। ଆଉ ତାପରେ କାଣା ହେଲା? କାଣା ହେଇଛି ଜାଣିଛ? ହଁ, ସେ ଜାଗାରେ। ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର, ସେ ଅଗସ୍ତି ମୁନିବର। ତ ସେ ଜାଗାନେ ଅଗସ୍ତି ମୁନି ବି ଥିଲେ। ଆଚ୍ଛା, ଆଚ୍ଛା। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ହଁ, ହଁ। 21 ଦିନ ପର୍ଯ୍ୟନ୍ତ ସୀତାଙ୍କର ହାତ ରନ୍ଧା ଖାଇଲେ ଅଗସ୍ତି ମୁନି। ଅଗସ୍ତି ମୁନି। ହେଲେ ତାଙ୍କର ପେଟ ନାଇଁ ପୁରଲା। ହଏ ଗୋ, 21 ଦିନ ପର୍ଯ୍ୟନ୍ତ ଖାଇଲା ମାତ୍ରକେ ଅଗସ୍ତି ମୁନିର ପେଟ ନାଇଁ ପୁରଲା। କେଡ଼େ ପେଟ ଗୋ? ତ ଅଗସ୍ତି ମୁନି ସୀତାକେ ଗଲେ, କାଁ ବୋଇଲେ? କାଁ ବୋଇଲେ? 21 ଦିନ ଖାଇଲେନ ମୋର୍ ପେଟ ନାଇଁ ପୁରବା। ଆଚ୍ଛା, ଆଚ୍ଛା, ଆଚ୍ଛା। ପାନି ଟିକେ ହେଲେ ଦେ ପିଇମି ବୋଇଲେ। ପାନି ଟିକେ ଦେଲେ ପେଟ ପୁରି ଯିବା। ତ ସୀତା ରାଗିଗଲେ। ଆଚ୍ଛା, ଆଚ୍ଛା। ରାଗିଗଲେ। କାଁ ବୋଇଲେ କି? ହେ ମୁନି, ହଁ। ତମକୁ 21 ଦିନ ପର୍ଯ୍ୟନ୍ତ ଖାଇବା ଲାଗି ଦେଲିନ, ତମର ପେଟ ନାଇଁ ପୁରବା। ନାଇଁ ପୁରଲା। ଇ ପାନି ଗିଲାସେ ଦେଲେ ହେଲେ ତମର ପେଟ ପୁରବା? ପୁରବା। ଯ, ମୁଇଁ ତମକୁ ଅଭିଶାପ ଦେଉଛେଁ। ଯ, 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 ଯ। ଦ୍ୱାପର ଯୁଗରେ, ହଁ, କୃଷ୍ଣ ଏବଂ ଇନ୍ଦ୍ରଙ୍କର ଯେତେବେଳେ ବିବାଦ ହେବା, ବିବାଦ ହେବା। 7 ରାତି 7 ଦିନ ପୁରା ଘୋର ବର୍ଷା ହେବା। ଘୋର। ଘୋର ବର୍ଷା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେହି ଯେତେ ଜଳ ସବୁ ବହିବା, ହଁ, ସେ ସବୁ ତମେ ପିଇବ। ତ ସୀତା ମାତା ଅଭିଶାପ ଦେଲେ ଅଗସ୍ତି ମୁନି। ମୁନିକୁ ଅଭିଶାପ ଦେଇଥିଲେ ସୀତା ମାତା ବୋଲିକରି। ତାପରେ କାଣା ହେଲା? ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ବୁଡ଼ିଲା ଗୋ, ଖାଲେ ବି ପାନି ନାଇଁ ଥିଲା। ପିଲା ମତେ ଛୁଇଁବା ଲାଗି କେନ୍ତା ଚହଲ ମାରୁଛନ୍, ମୁଇଁ ନାଇଁ ଜାନବା। ଇଟା କେନ୍ ଅଛେ ଜାନିଛ? ହଁ। ଇଟା ଦଣ୍ଡି ରାମାୟଣ ଗୋ। ମାଇ ପ୍ରମାଣ ରହିଛି। ଚୁତନା କରିଛି। ମାଇ ଗୋ। ଗାନ୍ଧୀ ରାମାୟଣ ଗୋଟେ ଥିବା ଲୋ। ଗାନ୍ଧୀ ରାମାୟଣ। ବାଲ୍ମୀକି ରାମାୟଣ ଅଛେ, ତୁଳସୀ ଦାସ ରାମାୟଣ, ଅନେକ ପ୍ରକାର ରାମାୟଣ ଅଛେ। ଯେନ୍ କବି ଯେନ୍ତା ଲେଖିଛନ୍। ଗାନ୍ଧୀ ରାମାୟଣ କେନ୍? ଗାନ୍ଧୀ ରାମାୟଣ ବୋଲେ ଜାଗା। ଆଉ କାଣା ଅଛି? କାନ୍ତି ଭଲ କରି ତେଲ ଟିକେ ଦିଅ। ମୁଁ କାଇଁ ଭଲ ଅଛି। ଦାଣ୍ଡି ରାମାୟଣ। ଆଚ୍ଛା, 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 ଆଚ୍ଛା। ଦାଣ୍ଡି ରାମାୟଣ। ହଁ, ହଁ। କାଣା କହିଲ? ଦାଣ୍ଡି ରାମାୟଣ। ଆଚ୍ଛା, ଆଚ୍ଛା। ବୁଝି ଜାନଲେ ଦାଣ୍ଡି? ହଁ। ନାଇଁ ହେଲେ ତାଣ୍ଡି ରାମାୟଣ। ହଁ, ଦାଣ୍ଡି ରାମାୟଣ। ନାଇଁ ବୁଝବା ଲୋକ କାଁ ବୋଲବ ସଖା? ହଁ। ଆଗୋ ଇଟା ଦାଣ୍ଡି ରାମାୟଣ ଗୋ, ମାଇ ପ୍ରମାଣ ରହିଛି। ଆହା। ମାଇ ଗୋ, କିଏ ଲେଖିଛନ୍ ଜାନିଛ? କିଏ, କିଏ? ଇଟା ଲେଖିଛେ ବିପିନ ସୁଦାମ ଦାଦା ଗୋ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ରେ। ହାୟ ତୋର କଲି କଥା ଲାଗେ ସୁରତା ମାଇ, ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରତା ମାଇ, ତୁଇ ମୋର୍, ତୁଇ ମୋର୍, ତୁଇ ମୋର୍। ବଡ଼ କଲେ ବି ନଦୀ ପଡୁଛି ବେଲେ। ମାଇକେ କଥାଟେ ପଚରାମି। ଏନ୍ତା ଚରିତ୍ର ପଚରାମି, ଏହି ଗ୍ରାମବାସୀ କେବେ ଶୁଣି ବି ନାଇଥିବେ। ଆଚ୍ଛା, ଆଚ୍ଛା। ତମେ ଏତେ କଥା ଶିଖିଗଲ ନା? କହି ପାରବ ତ ଠିକ୍, ଆର୍ ନାଇଁ କହି ପାରଲେ କି ନି? ସଖା, ନାଇଁ କହି ପାରଲେ ଭିତରକେ ନେବ ବାବୁ ଡାଇରେକ୍ଟ। ହୟ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଲୋ କିଶୋରୀ, ସମୁଦ୍ର ମନ୍ଥନ ତୁ ଅବତରୀ। ହଁ। ଆଗୋ ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଳେ। 33 କୋଟି ଦେବତା ଯେ ଥିଲେ ଗୋ ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ପଦ୍ମ ପୁଷ୍ପମାଳା ଧରି ରାଜବାଳା ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ, ବୈକୁଣ୍ଠପୁରେ ଆସିଲୁ। ମାଇ ଗୋ। ତ୍ରେତୟା ଯୁଗର କଥା ପଚାର। ତମେ ତ୍ରେତୟା ଯୁଗର କଥା ପଚାର, ମୁଇଁ ତମକେ ସତ୍ୟ ଯୁଗର କଥା ପଚାରିଛେଁ। ତମେ ତ ମତେ ବଢ଼ି କରି କଥା ପଚାରୁଛ। ମୁଲୁ ମାଇଲେ ଜୀବ ସରି ଦେବଙ୍କ ସହିତ କିମ୍ପା କଲି। ଗୁଟେ ପ୍ରଶ୍ନ ତି ହରାବାର ଛାଡ଼ି କରି କାଇଁ 10ଟା ପ୍ରଶ୍ନ ପଚାରିଛ? ପଚରେଇ ଯିବ। ସତ୍ୟ ଯୁଗେ ମୁଇଁ ଲକ୍ଷ୍ମୀ ଅବତାରେ ଜଳରୁ ଜନ୍ମ ହେଇଥିଲ। ସେ କଥା ତମେ ଶୁଣିବ। ହଁ, ହଁ। କାଣା କହୁଛ? କହିବାକେ କାଣା ଚାହୁଁଛ? କାଣା କହବାର୍ ଲାଗି ଚାହୁଁଛେଁ? ହଁ। ଦେବ ଏବଂ ଦାନବ ମାନେ ସମୁଦ୍ର ମନ୍ଥନ କରିଥିଲେ, ତମେ ପ୍ରଥମରେ ଜାତ ହେଇଥିଲ। ହଁ। ଐରାବତ, ହସ୍ତି, ପାରିଜାତ, ପୁଷ୍ପ, ଚନ୍ଦ୍ରମା ଏହିପରି ଅପ୍ସରୀ ମାନେ ବି ବାହାରିଥିଲେ, 14ଟା ଜିନିଷ ବାହାରିଥିଲା। ସେ ଜଳ। ବିଷ ଅମୃତ ହେଇକରି। ହଁ। ତ ମାଇ ଗୋ, ବାବା। ତମେ ଯେତେବେଳେ ବାହାର ହେଲ, ହଁ। 33 କୋଟି ଦେବା ଦେବୀ ମାନଙ୍କୁ ନିନ୍ଦା କଲ। ହଁ, ତ ଆଉ ଖାଲି ମୁଇଁ ବିଷ୍ଣୁକେ ବିବାହ କରମି ବୋଲେ। ଦେଖ, ଯାହାର ମନ ଯେନେ ରସେ ସେନେ ମଲି ଫୁଲ। ମୋର୍ ମନ ତମ ଯାହାର ଭାଗ୍ୟରେ ଯାହା ଲେଖା ହେଇଛି, ସେଟା ତ ଘଟବା ଏକା। ତମକୁ ପସନ୍ଦ କଲେ ଯେ କାଣା ଅସୁବିଧା କାଣା କରେ? ରହ, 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 ସଖା। ହଁ। ଆଗୋ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ, କିଏ କିଏ ତହିଁ ବରାତି ଗଲେ, ହଁ। କିଏ ବେଦ ପାଠ କଲେ ଗୋ ମାଇ, କେଉଁ ଭୋଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲା। ଆଗୋ କିଏ କନ୍ୟାଦାନ କଲେ, ବିବିସର ବୋଲେ ଉତ୍ତର ନ ଦେଲେ। ଆଗୋ ବିବିସର ବୋଲେ ବୁଝାଅ ଚଞ୍ଚଳେ। ଲକ୍ଷ୍ମୀ ଦେଇଥିଲେ ପଡ଼ି କେଉଁ ପରି, କହ କହ ରାସେଶ୍ୱରୀ। କେନ୍ତା କଥା ପଚାରୁଛନ୍ ଦେଖୁଛ? ଆମର୍ ଘରକେ ଆସିକରି ଚଟିଆ ଚିରେ କେନ୍ତା ଟେକୁଛନ୍ ଫୁଦୁ ଫୁଦୁ ଦେଖୁଛ? ମାଇ ଗୋ। ସଖା। ଚଟିଆ ଲଢ଼ିଛେ ବେଲେ ପାରବ କେ ବୋଲ। ହେ ବିଛୁକେ ଇଡ଼କି ବୋଲୁଛ। ବାଇ ଚାନ୍ସ ଟିକେ ଲେଛେ ଦେଲେ କେନ୍ତା ବିଷ ଲାଗ୍ସି, ରାତ ଗୁଟେ ଗରଲୁଥିବ। ତମର ଘରକେ ତମେ ଯାଏତ କି ନି ଗୋ ବାବୁ, ସକାଳ ପାଇଲ ନା ପରେ। ମାଇ ଗୋ, ତୁମର କଥା ଧ୍ୟାନ ଦେଇକରି ଶୁଣ ଗୋ ଧନ। ବିଷ୍ଣୁ ଲକ୍ଷ୍ମୀଙ୍କୁ ବିବାହ କରିଥିଲେ କିଏ? କିଏ ହୋମ ଯଜ୍ଞରେ ବସିକରି ବେଦ ପାଠ ପଢ଼ିଥିଲେ? କେତେ ଜଣ ବରାତି ଆସିଥିଲେ? ତମର ବରାତି ଆଇବାର କଥା ମୁଇଁ କେନ୍ତା କରି ଜାନବି? ସେଟା ତମକେ କହବାର ପଡ଼ବା। ତମେ ଗୋଟେ ଜଗତର ମା, ଲକ୍ଷ୍ମୀପୁରେ ଅବତାର। ପଡ଼ିଲା। ହଁ, 56 କୋଟି ଜୀବକୁ 52 କୋଟି ଭଣ୍ଡାର ଦେଇକରି ପାଲୁଛ। ହଁ ତ। ମାଇ ଗୋ। ଆରେ ବରାତିରେ କେ କା ଭୋଜି ହେଇଥିଲା? କିଏ କନ୍ୟାଦାନ କରିଥିଲେ? ପନିର ହେଇଥିଲା, ତରକାରୀ ହେଇଥିଲା କି ନି, ଖଟା ହେଇଥିଲା କି ନି, ପାଏସ ବନିଥିଲା, ଚିକେନ ବନିଥିଲା କି ନି, ମଟନ? ଆମର୍ ଯୁଗରେ ସେନ୍ତା ଚିକେନ ମଟନ ନି ଚଲେ। ଷ୍ଟାଣ୍ଡ ବନିଥିଲା କି ନି, ତାପରେ ଡିଜେ ଲାଗିଥିଲା କି ନି? ଆଲୁ ଚପ୍, ବିରି ବଡ଼ା, ଏତେ କଥା ପିଆଜ ତାକୁ କିଏ ଶିଖାଲା ପିଲା? ମାଇ ଗୋ, ବାବା। ଯଦି ପ୍ରକୃତରେ ତମେ ମୋର୍ ମାଇ ବା ବିଷ୍ଣୁ ଲକ୍ଷ୍ମୀଙ୍କର ବିବାହ ଚରିତ୍ର ଟିକେ କହ, ଆଜି ଆମର କଠଉ ଗାଁ ବାସୀଙ୍କର କର୍ଣ୍ଣରେ ଶୁଣିଲେ କର୍ଣ୍ଣ ପବିତ୍ର ହେଇଯିବ। ଏ ପିଲା, ଇ କଥା କହିଦେବି ବୋଲେ ତମର ଘରକେ ପଲାବ ତ। କଥା କହୁଛ ଗୋ ମାଇ, ମୁଇଁ ଧାଇଁ ଧାଇଁ ଭାଗି ଯିବି। ଦେଖ ସେ। ଆଗ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ଆଗ ସମୁଦ୍ର ମନ୍ଥନ ଜମିଲେ ଲକ୍ଷ୍ମୀ ରୂପକୁ ଧରି। ବାବୁ ଗୋ। ମାଇ ଗୋ। ଆଗ ପଦ୍ମ ପୁଷ୍ପ ମାଲା ଦେଇଣ ତୁମକୁ ବରିଥିଲି, ତୁମକୁ ବରିଥିଲି। କାଁ ମାଲା, କାଁ ମାଲା? ପଦ୍ମ ପୁଷ୍ପମାଲା ଧରି କରି ତମକେ ମୁଇଁ ବରଣ କରି କରି ସ୍ୱାମୀ ଗ୍ରହଣ କରିଥିଲି। ଗ୍ରହଣ କରିଥିଲେ ପରେ। ଆଗୋ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ହେ ବନମାଳୀ। ସମୁଦ୍ର ମନ୍ଥନ ମୁଇଁ ଜନ୍ମ ହେଲି। ଜନ୍ମ ହେଲ। ତ ତମକୁ ମୁଇଁ ପଦ୍ମ ପୁଷ୍ପମାଲା ଧରି କରି ବରଣ କରିଥିଲି। ବରଣ କରିଥିଲ? ହଁ, ହଁ। ବେଦ ପାଠ କିଏ କରିଥିଲେ? ବରାତି କିଏ କିଏ ଯାଇଥିଲେ? ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ଆଗୋ ବିଭା କରି ବ୍ରହ୍ମା ଆମ୍ଭଙ୍କୁ ବେଦ ପାଠ ସେ କଲେ। ବାବୁ ଗୋ। ମାଇ ଗୋ। ସ୍ୱର୍ଗରେ ଯେତେବେଲେ 33 କୋଟି ଦେବତା ଥିଲେ, ତମର ପକ୍ଷରୁ ବରାତି ହେଇକରି ଆମର ଘରକେ ଆଣି ବରାତି ଯାଇଥିଲେ। ହଁ, ହଁ। ତ ସେନେ ବେଦ ପାଠ କିଏ କଲେ? ନିଜେ ସ୍ୱୟଂ ସୃଷ୍ଟିକର୍ତ୍ତା ବ୍ରହ୍ମା। ବ୍ରହ୍ମା। ଆମକୁ ବେଦ ପାଠ କରିଥିଲେ ଗୋ ବାବୁ। ବେଦ ପାଠ ସେନେ ବ୍ରହ୍ମା କଲେ। ହଁ। ତମକୁ କନ୍ୟାଦାନ କିଏ କଲେ? ତମର ବାପା କିଏ, ବାପା? ଆଗୋ କନ୍ୟାଦାନ ଦେଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ବିଭା ଶେଷେ ଅମୃତ ବାଣ୍ଟିଣ ବାବୁ ଗୋ, ଖାଇଥିଲେ ସମସ୍ତେ। ଜଲରୁ ଜନ୍ମ ହେଇଥିଲି ବୋଲିକରି ମୋର୍ ବାପା ହେଉଛନ୍ ଯେ ବରୁଣ। ବରୁଣ। ଆଚ୍ଛା, ଆଚ୍ଛା, ବରୁଣ ରାଜା କନ୍ୟାଦାନ କରି କରି ତମକୁ ସମର୍ପଣ କରିଥିଲେ। ଆଉ ତମକୁ ଯେତେବେଲେ ସଁପିଥିଲେ, ଓହୋ। ଆଜିଠାରୁ ମୋର୍ ଝିଅ ଲକ୍ଷ୍ମୀ ତମକୁ ଲାଗଲା। ଆଚ୍ଛା। ତାର୍ ଯେତେ ବି ଦଶା ଦୋଷ ତମେ କ୍ଷମା କରବ ପ୍ରଭୁ ବୋଲିକରି ତମକୁ ଗୋଡ଼ ତଲେ ମୋର୍ ବାପା ପଡ଼ିକରି ବିନତି କରିଥିଲେ। ତ ତମେ କହିଲ ଯେ ସବୁ ଦୋଷ ମୁଇଁ କ୍ଷମା କରିବି। କିନ୍ତୁ ଯେତେବେଲେ ମୁଇଁ ଚାଙ୍ଗନାଲୁନି ଘରକେ ମୁଇଁ ବୁଲବା ଲାଗି ଗଲି, ପିଲା ମତେ ଘରୁ ବାହାର କରି କରି ତାଙ୍କର ବଡ଼ ଭାଇ କଥାକେ ଧରି କରି ଗୁଟେ ଦୋଷରେ ମତେ ନିନ୍ଦା କରି କରି ଘରେ ମତେ ବିତାଡ଼ିତ କରି। ଦେଖ ତ। କାହିଁ ଗଲା ତମର ସେ ଦଶା ଦୋଷ କ୍ଷମା କରବା? ମାଇ ଗୋ, ଜ୍ୟେଷ୍ଠ ଭାଇ ପିତା ତୁଲ୍ୟ। ଜ୍ୟେଷ୍ଠ ଭାଇ ବାପା ସମାନ। ବର୍ତ୍ତମାନ ବାପା ଯଦି ଖରାପ ହେଇଗଲେ, ଜ୍ୟେଷ୍ଠ ଭାଇ ଥିଲେ ବାପା ବୋଇଲେ ବି ଚଲସି। ହଁ ତ। ମାନେ ବଡ଼ ଭାଇ ବାପା ସାଙ୍ଗେ ସମାନ, ବାପା ତୁଲ୍ୟ ସାଙ୍ଗେ ସମାନ। ସେ ବଡ଼ ଭାଇ କଥାକେ ଧରି କରି ମତେ ଘରୁ ବାହାର କରିଦେଲେ। ହଁ। କେନ୍ତା ବାହାର କରିଥିଲ ଯେ 12 ବର୍ଷ ଖରା ତପେ ନଦୀ ନାଲାତି ବୁଲିଥିଲ ଭିକ୍ଷା ମାଗି କରି, ହେଟା ସୋର ପଡୁଛି? ସଖା। ଆଗୋ ଅମୃତ ବାଣ୍ଟିଣ ବାବୁ ଗୋ, ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ଆଗୋ ହରିବଂଶ ହସି ରସରୁ ବିମ୍ବିସାର ଲେଖିଲା।